ሰላመትና ትብጽሐኩም መትረይ መዋቅሩብ እንደጋኩም በርናምጅና ታብዑ ለህሌኩም ሓይሳም በተቅብለት ቴሌቪዝዮን ኤርትርያ እንዳ ትሌኮ አኽባር ቀድም ግልኩም። ቀደም ላኪን ሐብሬ ብና፣ ሐብሬ እብ ሰበት ስርቀት ወርሕ ሄለል ረመዳን። ስርቀት ወርሕ ሄለል ረመዳን ዮም ጅምዐት 29 ሸዕባን 1443 ህጅርያ በህለት 1 አብሪል ሰነት 2022 ምሴት ሰበት ተአከደት፣ ፈጅር ሰንበት ንኢሽ 2 አብሪል አወላይት ዕለት ወርሕ ረመዳን ክምሰልታ ነሐብር። መክተብ ኢፍታእ ወሽኡን ኢስላሚያ ኤርትርያ። ሓይሳም መተቅብለትና ሙፍቲ ኤርትርያ ወርኢስ ለዓሊት ሀይአት ኢፍታእ ወሽኡን እስላሚያ ኤርትርያ ሰማሐት መውላና ሼክ ሳልም እብራሂም አልሙክታር ለሀቦ ሸርሕ ሐጪር ሐቆ አክባር እግል ለቅረብ እግልኩም ቱ። አዜ አርእስ ለአክባር። መርዓየት ሕማም ኮሮና ቫይረስ ገብእ እግሎም ለጸንሐው ሰለስ መዋጥኒን እንዴ ሐየው ትሳርሐው። መጅልስ አቅሊም ቅብለት በሐር ቀያሕ ርቱብ እጅትምዑ እት ዮም 29 30 ማርስ ሰርገላ። አቅሊም ምግብ እግል ሐዳይስ እዳርይን ድዋራት እት ሸቅሎም ለሰድዮም ተእሂል ሀባ። ርኢስ ውዘራእ ፓኪስታን፣ አሜሪካ ዲብ ቀድያት ዐዱ ላዋሽ እደይ ትወዴ ክም ህሌት አትአመረ። ሕኩመት ቡርኪና ፋሶ እብ ቀድየት ሕርያን ምን ኤኮዋስ ሳድፋ ለህለ ጨቅጥ ሰቀት። ቻይና፣ ሩስያ ወአሜሪካ እት ብንየት አፍጋኒስታን ዶር ኢጃቢ እግል ልውደያ ቻይና ትላኬት። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ኮሮና ቫይረስ እንዴ ረክበዮም ከእት ስብዳልያት አቅሊም ምግብ መራዐየት ገብእ እግሎም ለጸንሐው ሰለስ መዋጥኒን እንዴ ሐየው ትሳርሐው። ብልአሳስ ዓም ዕልብ ለእት ኤርትርያ ቫይረስ ኮሮና ለትረከባቶም አንፋር አስክ ዮመተ 9728 በጽሕ እት ሀላ፣ ምን እሎም 9623 እንዴ ሐየው ለትሳርሐው፣ 103 ለሞተው ወክልኦት ህዬ ልሳዕ እት ሕክምና ሳክባም ለህለው ቶም። ውዛረት ዓፍየት 1 አብሪል ሰነት 2022። ምጅልስ አቅሊም ቅብለት በሐር ቀየሕ 17ይ ርቱብ እጅትምዑ እት ዮም 29 ወ30 ማርስ ዲብ መዲነት ባጽዕ ሰርገለ። እሊ ለከስስ ተቅሪር ብና፣ ተፋሲሉ ሄኒ ምን መንሱር ዑስማን። ምጅልስ አቅሊም ቅብለት በሐር ቀያሕ፣ ደውለት ደማነት እግል አጅያል እት ሐንቴ ለትብል ስቅራት 17ይ ርቱብ እጅትምዑ እት ዮም 29 ወ30 ማርስ ዲብ ባጽዕ ወዳ። መስኡል ምጅልስ አሰይድ እብራሂም ዐሊ ሼክ እት ለአስመዐያ ከሊመት፣ ድምንት፣ ጥውር ወሐል እጅትማዒ ለበ ደውለት እግል ለመጽእ አጅያል እግል ሰልሞታ፣ ዐውል ቃሊ ክም ደፈዐ ወልትደፋዕ ክም ህላ፣ እብሊ ህዬ መጋብሀትና ዲብ ለሔሰት መርሐለት ክም ህሌት ሐቆለ ሸርሐ፣ መናበረት ሸዐብ ለለአትሓይስ በራምጅ ገማል እግል አትደቃብ ጅህድ ሕበር ክም ለአትሐዘ አትፋቀደ። ዲብለ እጅትማዕ ሄራር ፈዓልየት እት ሰነት 2021 ለሰርገላ ማሕበራይ፣ እቅትሳድ፣ ደሐን ወወራታት ብዕድ፣ ክምሰልሁማ እግል ሰነት 2022 ለትኤተና በራምጅ ሽቅል ፍዕል እግል ልተረድ ለህሌት መቅደረት ለከስስ ተቃሪር ቀርበ ወተሀደገ ዲቡ። እምበል እሊ፣ ዲብ ቀረቦት ማይ ለህሌት መጋብሀት ዓፍየት መዋጥኒን እግል ትደመን ገብእ ለህለ ጅህድ፣ በቃዐት ተዕሊም ወመሻረከት ደረሰ እግል ልዕቤ ለትሰርገለ ወቀይ፣ እተይ ሐርስ እግል ልትወቀ ታት ክምሰልሁማ፣ ወራታት ሕፍዘት ማይ ወትርበት እብ ለከስስ ተውዴሕ ቀርብ እት ህላ፣ ለትረአ ድዑፋት እግል ሐለሎቱ ሴድያይ አራእ ትቀደማ። ምጅልስ ዲብ ደንጎባ፣ አብካት ተዕሊም ለኢረክበው አጀኒት ዲብ ዐግሎ ተዕሊም ክም ሻርኮ ውድየት፣ መሕገዝ ማይ ሲቶ ደህላክ፣ ባዳ፣ ናሮ፣ ቅላመት ወመዲነት አፍዐበት ሕስር ውቁል እግል ልትሀየቦ፣ ኪደት ቃኑን አርድ አህምየት እግል ትትሀየቦ፣ ክምሰልሁመ ቃኑን ለኬደው ምስዳር እግል ልትነሰእ ዲቦም፣ መዓያ ለአሳሱ ነዳፈት ቀነብያት እብ ተማመት እግል ልትፈዐል፣ እብ ሕስር ውቁል እግል ልትርኤ ለልብል ወብዕድ ቀራራት ወፊናታት ሓለፈ። ሓክመት አቅሊም ቅብለት በሐር ቀየሕ አሰይደ አስመረት አብርሃ እት ለአስመዐተ ናይ መከለሲ ከሊመት፣ ጠለባት ሸዐብ ስምዐት ወሐል ቀረቦት መስኡልየት ምጅልስ ክምቱ ሐቆለ ሸርሐት፣ ወራታት ገማል እብ ክሉ ጀሀት እምበል ፋዝዐት መሻረከት ናይ ሸዐብ ሰበት ኢልትዓወት፣ ምጅልስ አውለውየት እንዴ ሀበዩ እብ ሕስር ውቁል እግል ልሽቀ ዲቡ አትፋቀደት። ለልትሰርገል በራምጅ እብ ዓመት ዲብ ቀረቦት ከደማት እጅትማዕየት ህዬ እብ ፍንቱይ፣ ሕልፍ ሕልፍ እንዴ ቤላ ለልትረኤ ነዋቅስ ወመጅተማዕ ለቀድሙ ጠለባት አሳሲ፣ ዲብ ፈዓልየት ለልትኤተን በራምጅ መሻክል ለለአመጽእ ሰበት ቱ፣ ሐል እግል ልርከብ መዓወነት ናይ ኩሎም ጀሃት ምህም ክምቱ ሳደቀት እቱ። እት አቅሊም ምግብ እት ዮም 31 ማርስ ወ1 አብሪል ዲብ ለትነዘማ ናይ መርሐለት መባደለት መቅደረት እግል ሐዳይስ እዳሪን ድዋራት እት ሽቅሎም ለሰድዮም ተእሂል ተህየባ። ዲብለ መናሰበት ዲብ እዳረት አቅሊም መስኡል ስታቲስቲክስ ወሐብሬ ጆግራፍየት አሰይድ ቴድሮስ ተክለ፣ ለፈርዕ ለሰርገለዩ ወራታት ወእዳሪን ድዋራት ለዐለ እግሎም ዶር ተውድሕ ፋይሕ ቀደመ። እዳራት እት ክልክለ ሰነት ዲብ ስጅል ስካነን ዲብ አስፈዮት ለሸቅያ እቡ በርናምጅ ምንማቱ፣ እብ ለትፈናተ መናሰባት ክማ ልትሐዘ ልትቀደም ክም ኢጸንሐ ለሸርሐ አሰይድ ቴድሮስ፣ ዲብ ወርሕ አፕሪል፣ ማዮ ወጁን ናይ እለ ሰነት ጎነ፣ ኩለን እዳራት ናይ ክል ዓኢለት ስጅል እግል ለአስፍያ ስታት ፋግር ሰበት ሀላ፣ ዶሮም እግል ለዓቡ ትፋና። ክል እዳረት ለሰጀለው ስካን እግሎም ክዳማት ታመት ክም ተህይብ አከዶት፣ ሸባብ ዕምሮም 18 ዶል በጽሕ ክድመት ወጠን እግል ለአትምሞ አትፋዝዖት ውድየት፣ ለሳክን ዲቡ ዕንዋን ሳፊ ዲባ ናዩ ስጅል ክም ልትጸበጥ አከዶት፣ ክምሰልሁማ ዲብ አፍራድ ለተሀለ መባደለት ሐብሬ ዲብ ሰፋየት ወሸፋገት ለሽቅል ክም ትውዕል ውድየት፣ ምንለ ሙደራእ ደዋይሕ እብ ሕስር እግል ልሽቀው እቡ ለወጅብ ክምሰልቱ አትፋቀዳ። መሻርከት እብ ጀህቶም፣ ስታት ፋግር እግሉ ለሀለ በራምጃት እግል ልትፈዓል እባ ለትደቀበት ክምሰል ከድሞ አከደው። ሓክም አቅሊም ምግብ አሰይድ ፍሰሀ ሀይለ ዲበ አስመዐያ ናይ መከለሲ ከሊመት ህዬ፣ አህምየት ለተእሂል ሐቆለ ሸርሐ፣ እዳሪን ደዋይሕ ዲብለ ክዳማት ለልሀይቦ እቱ ድዋራት ወሳክን ለድዋር እብ ሰፋየት እግል ለአምሮ ወለልትኤተን በራምጃት ዲብ ፈዓልየቱ ዶር ውቅል እግል ለህለ እግሎም ትፋነ። ዝያድ 1004 ሙረባዕ ኪሎ ሜተር ፍሒና ለቡ አቅሊም ምግብ፣ ዲብ 16 ሙዴርየት፣ 83 እዳራት ደዋይሕ ወ89 ድገ ለትከምከመው ሐድ 170 አልፍ ዓኢላት ነብሮ እተ። ተንዚም ሸባብ ሸቃለ ማሕበር ወጠን ሸባባት ወደረሰ ኤርትርያ ሙዴርየት ዔላ በርዕድ እት ዮም 28 ወ29 ማርስ ወራታቱ ጌመመ። ዲበ ጌማም ሰለስ ሰነት ዲብ አትሐላለፎት ሕሽሞታት መጅተማዕ ወሰውረት፣ ወቀሎት ፈዛዐት፣ ሰዳይት እግል ዓኢላት ሹሀዳ፣ ክምሰልሁመ መጋብሀት ፈርሀት ኮቪድ 19 ለልትሐመድ ወቀይ ክምሰል ትሰርገለ ተሐበረ። መሻርከት እት ለቀርበ ተቅሪር ሐቆ ለናቀሸው ናይ ለመጽእ በራምጃት ዲቡ እንደ ሀድገው ሐዳስ መመቅርሐይት ልጅነት መሐረው። ዲብ ደንጎባ ዲብ ደረሳ፣ ሸቃላ ወሸባብ ለረከዘ ወራታት ሲያሰት እግል ልደቀብ፣ በራምጃት ማእቶት ወዶር ለለአሸቅያ መአሰሳት እግል ልደቀብ ለልብል ወብዕድ ፊናታት መሓለፈው። መስኡሊን ቀድያት ሲያሰት ወተንዚም ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰባ እግል መጅተመዓት እተ ሀበው ሸሬሕ፣ ሸባብ ዲብ ቀድያት ወጠን ለቦም ትፋሀም ወመጋብሀት እግል ትዕቤ ወበራምጃት ዲብ ኤተኖት ምህም ዶር እግል ልተልሀው አትፋቀደው። መመቅርሐይ ሸቅል እዳረት ሙዴርየት ዔላ በርዕድ አሰይድ መሐረና ተክለአብ ህዬ፣ ለተንዚም ዲብ ስድየት ሕጉዛም ወድዩ ለጸንሐ ዶር ሐቆለ ሸርሐ መትነዛሙ እግል ለአተርድ ፋነ። ዲብ መከለሲ ለበርናምጅ መስኡል ማሕበር ወጠን ሸባባት ወደረሰ ኤርትርያ አቅሊም ዐንሰባ አሰይድ አዛዚ በረኸተአብ እት ለአስመዐያ ከሊመት፣ ሀደፍ ተንዚም ሸባብ ወሸቃለ አበርካት ሸባብ ዓበዮት ክምሰልቱ ሐቆለ ሸርሐ፣ መዓውነት ወሸቅየት ላተን መአሰሳት እግል ትዕቤ ትላከ። ስካን ሙዴርየት ባርንቶ ምስል ሸቃለ ሕኩመት እንደ ተዓወነው፣ ዲብ ሕፍዘት ማይ ወትርበት፣ ሳወዮት ሐስያት ወአስነዮት አግቡይ ረድምየት ለከምከመ ኬዋ ሰርግል ሀለው። ናይ ዶሉ ሙዲር ሙዴርየት ባርንቶ አሰይድ የማነ መሐሪ እግል ኤሪና እተ ለሀበያ ሐብሬ፣ ሀደፍ ናይለ ሽቅል መዳላይ እግል ሒን ከርም፣ ክምሰልሁማ ዲብ ሐረከት መዋሰላት መሻክል ወደ ለጸንሐ አግቡይ እግል አትሳናይ ክምሰል ቱ ሐቆ ለአሸረ፣ አስክ እለ 7 ኪሎ ሜትር ጽርግያ ክምሰል ሰነ አፍሀመ። ለበርናምጅ ዲብ ኩለን እዳራት ደዋይሕ ክም ገብእ ሐቆ ለሸርሐ ሄኒ፣ ሸቃለ ሕኩመት ወአንፋር ጄሽ ሸዕቢ ዲብ ሰርገሎት ለሽቅል ምህም ዶር ሰበት ቦም፣ መሻረከቶም እግል ልወቅሎ አትፋቀደ። መሻርከት እብ ጀህቶም ሰርጉሉ ለህለው አሽቃል ፋኢደቱ እምር ሰበት ተ እግል ልትዐወት እብ ፈዛዐት ክም ከድሞ ሐቆ ለአከደው፣ መሕገዝ አላት ማእቶት ሕስር እግል ልትሀየብ ወሄኒ ትፋነው። ከበር እስትሽሃድ። ነፈር ቅያደት ዴሽ ሸዕቢ ኤርትርያ ገዲም ሙናድል ሌተና ኮሎኔል ተስፋስላሴ ነጋሽ ገብረታትዮስ፣ እት ዮም 31 ማርስ እት 65 ሰነት ዕምሩ እብ ሕማም አስተሽሀደ። እት ወርሕ ፌብራይር ሰነት 1975 እት ቅዋት ተሕሪር ሸዕብያ ለተሓበረ ሙናድል ተስፋስላሴ ነጋሽ፣ ቀደም ሕርየት እት ዴሽ ቅታል አስክ ኮሚሽነር በጠሎን፣ ሐቆ ሕርየት ሄነ እት ቅዋት ድፋዕ ኤርትርያ አስክ ቃኢድ ስታፍ ክፈል ዴሽ፣ ምን ወርሕ ሴፕተምበር ሰነት 2021 አስክ አምዕል እስትሽሃዱ ሄነ እት ቅያደት ዴሽ ሸዕቢ ኤርትርያ ሸዕቡ ወወጠኑ እብ መሰባል ለከድመ ምሔርባይ ቱ። ሌተና ኮሎኔል ተስፋስላሴ ነጋሽ በዐል ፈራዕ ወአብ አርበዕ ውላድ ቱ። ዓደት ቀብሩ ዮም 1 አብሪል እት መቅበረት ሹሀዳእ ምሔርበት ከረን ተመት። ቅያደት ዴሽ ሸዕቢ ኤረትርያ እብ እስትሽሃድ ገዲም ሙናድል ሌተና ኮሎኔል ተስፋስላሴ ነጋሽ ለሰመዐ ሐዘን ዲብ ሸርሕ፣ እግል ዓኢለቱ፣ ናይ ንዳል መልህያሙ ወመሻቂቱ ኤማን ወሰብር ለሀበኩም ትብል። ሐቆላ ሙሲቀት ሐጫር ህዬ አኽባር ካርጅ። ርኢስ ውዘራእ ፓኪስታን ዕምራን ካን፣ አሜሪካ ዲብ ቀድየት ከርስ ዐዱ እዴሃ ትላውሽ ህሌት እት ልብል ሸክወት ቀደመ። ለመትአታታይ ምን ሰልጠቱ እግል ወርከዮት ለአመመ ክምሰልቱ፣ ርኢስ ውዘራእ ካን ዮም 1 አብሪል እተ ሀበዩ ሸርሕ ሐበረ። ሕኩመት ፓኪስታን እብለ ቀድየት ሰፋረት አሜሪካ ዲብ ደውለታ እንዴ ትላኬት ክም ሀድገትመ ሐበረት። ርኢስ ውዘራእ ዕምራን ካን፣ ቅብላቱ ለገብእ ናይ መቃወመት አሴራር ናይ ከደን ተምዊል ክምቡ ቀደም እላ ክም ሐበረ ልትዘከር። ርኢስ ካን እት ለሐልፈ ወክድ ቅሩብ ዲብ ሩስያ ዝያረት ሐቆ ለወዳ፣ ድወል ምውዳቅ ጸሓይ ቅብላቱ ክም ቀንጸያመ ልትአምር። እሊ ክእነ ዲብ እንቱ፣ ፍንገ መኢደት ወመቃወመት ርኢስ ውዘራእ ካን መትሐዋራር ክሉቅ ሰበት ሀለ፣ ዲብ ፓኪስታን ነዓር እግል ኢልቅነጽ ብዝሓም ጀህት ሸቀላቶም ሸርሐው። ሕኩመት ቡርኪና ፋሶ እብ ቀድየት ሕርያን ምን መነዘመት እቅትሳድ ምውዳቅ ጸሓይ አፍሪቃ በህለት ኤኮዋስ ጀረ ዲባ ለሀላ ጨቅጥ ሰቀት። ለሕኩመት አስክ ሰለስ ሰነት ሕርያን ክም ኢትወዴ ሻርሐት ክምሰል ዐለት፣ ወመነዘመት ለመንጠቀት እግላ በርናምጅ ክምሰል ትቃወመቱ ተቃሪር ለአፍህም። ምናታ፣ ቀድያት ደውለታ ኖሳ ሌጣ ክምሰል ትቀርር ለሸርሐት ሕኩመት ቡርኪና ፋሶ፣ ኤኮዋስ እዴሁ ምን ላዋሽ እግል ልጀመል ሉኪት ህሌት። ዴሽ ቡርኪና ፋሶ እተ ሐልፋ ወርሕ ጃንዌሪ እብ እንቅላብ ሰልጠት ሐቆ ለጸብጣ ለደውለት መርሕ ክምሰል ሀላ ልትአመር። ለሕኩመት ምን ላዋሽ እደይ ድወል ካርጅ ሕር ላተ እዳረት ክም ትተበዕ ቱ ለትሐብር። አስክ ለመጽእ 36 ወርሕ ሄነ ሕርያን እግል ቲዴ ስታት ክምሰል አለበ ተአሽር። ቻይና፣ ሩስያ ወአሜሪካ ዲብ ሰላም እተ ለአተንከበት ብንየት አፍጋኒስታን ዶር ኢጃቢ እግል ልውደያ ሕኩመት ቻይና ትላኬት። ወዚር ካርጅየት ቻይና ዋንግ ዩ፣ ማሌ 31 ማርስ ምስል ወካይል ቻይና፣ ሩስያ ወአሜሪካ ወፓኪስታን ዲብ ቀድየት አፍጋኒስታን እንዴ ሀድጋቱ እለ ሊካ ለቀደመ። አርብዒተን ለድወል ክም አግዳ መሻርከት ጀህት ካርጅ ዲብ ቀድያት አፍጋኒስታን፣ እት ብንየት ለደውለት ወአትሓያስ መናበረት ሸዕባ እግል ልክደማ ወአፍጋኒስታን ዋጅባታ እግል ተአትምም እግል ትትናየት ምህም ክምሰልቱ ወዚር ዋንግ ዩ ሐበረ። ምን አፍጋኒስታን ለልጠለብ ምስል ቅዋት እርሃብ ለበ ዐላቀት እግል ትብተክ ክምሰልቱመ እተ መናሰበት ወዚር ዋንግ ዩ እብ ተውሳክ ሸርሐ። ለውቁላም ወካይል ዲብ ቀድየት አፍጋኒስታን ዲብ ለወደው ህድግ፣ ዲብ አተላላይ መስኩበት ለበ ብንየት አፍጋኒስታን ወሓድረት ሓለት ለደውለት ለረከዘ እጅትማዕ ክምሰል ወደው ተሐበረ። መተቅብለትና አርእስ ለአክባር እብ ድግማን። መራዓየት ሕማም ኮሮና ቫይረስ ገብእ እግሎም ለጸንሐው ሰለስ ምዋጥኒን እንዴ ሐየው ትሳርሐው። ምጅልስ አቅሊም ቅብለት በሐር ቀያሕ ርቱብ እጅትምዑ እት ዮም 29 ወ30 ማርስ ሰርገለ። አቅሊም ምግብ እግል ሐዳይስ እዳሪን ድዋራት እት ሸቅሎም ለሰድዮም ተእሂል ሀበ። ርኢስ ውዘራእ ፓኪስታን፣ አሜሪካ ዲብ ቀድያት ዐዱ ላዋሽ እደይ ትወዴ ክም ህሌት አትአመረ። ሕኩመት ቡርኪና ፋሶ እብ ቀድየት ሕርያን ምን ኤኮዋስ ሳድፋ ለሀለ ጨቅጥ ሰቀት። ቻይና፣ ሩስያ ወአሜሪካ እት ብንየት አፍጋኒስታን ዶር ኢጃቢ እግል ልውደያ ቻይና ትላኬት። ሓይሳም መተቅብለትና አክባር እብ ዓመት እትላ ቱማም ህሌና፣ ምስላ ታርፍ ለህለ በራምጃትና ነሐብረኩም። ሽክረን።